ການຕັ້ງຄ່າໄລຍະຫ່າງຂອງ Grid ແລະ Snap ໂດຍທີ່ໂປຣແກຣມກຳນົດມາໃຫ້, ຫາກເຮົາເຂົ້າສູ່ AutoCAD 2010 ຫຼື ມີການໃຊ້ຄຳສັ່ງ File New ແລ້ວເລືອກ Template File ACAD ISO.dwt ໂປຣແກຣມຈະນຳຄ່າເລີ່ມຕົ້ນຕ່າງໆ ທີ່ບັນທຶກໄວ້ໃນ Template File ໃນລະບົບ Metric ມາກຳນົດໃຫ້ກັບໄຟລ໌ແບບແປນໃຊ້ງານໂດຍອັດຕະໂນມັດ. ຫາກເຮົາກົດປຸ່ມ Function Key F7 ຈະປາກົດຈຸດ Grid ເລັກໆ ທີ່ມຸມຊ້າຍດ້ານລ່າງ, ເນື່ອງຈາກຂອບເຂດລິມິດໃນໄຟລ໌ນີ້ຍັງໄມ່ໄດ້ມີການຂະຫຍາຍໃຫ້ປາກົດເຕັມພື້ນທີ່ວາດພາບ. ເຮົາສາມາດໃຊ້ຄຳສັ່ງ View Zoom All ເພື່ອຂະຫຍາຍຂອບເຂດລິມິດໃຫ້ປາກົດມີຂະໜາດເຕັມພື້ນທີ່ວາດພາບ. ໂດຍທີ່ໂປຣແກຣມກຳນົດມາໃຫ້, ເຮົາຈະເຫັນວ່າໄລຍະຫ່າງຂອງຈຸດ Grid ຈະມີຂະໜາດເທົ່າກັບ 10 ໜ່ວຍ. ຫາກເຮົາກົດປຸ່ມ Function Key F9 ເຄີເຊີຈະກະໂດດຕາມຈຸດ Grid ທີ່ກຳນົດ, ຊຶ່ງໝາຍເຖິງວ່າແຕ່ລະຊ່ວງນັ້ນມີໄລຍະຫ່າງເທົ່າກັບ 10 ໜ່ວຍ. ໃນການຕັ້ງຄ່າຈຸດ Grid ແລະ Snap ນັ້ນ ຈະສາມາດຕັ້ງໃຫ້ມີຄວາມສຳພັນກັນ ຫຼື ໄມ່ໃຫ້ມີຄວາມສຳພັນກັນກໍໄດ້. ເຮົາສາມາດກຳນົດໄລຍະຫ່າງ Spacing ຂອງຈຸດ Grid ແລະ Snap ໄດ້ ໂດຍຄລິກຂວາບົນປຸ່ມ Snap Mode ຫຼື ຄລິກຂວາບົນປຸ່ມ Grid Display ແລ້ວເລືອກຄຳສັ່ງ Setting. ເມື່ອປາກົດ Dialog Drafting Setting ເຮົາສາມາດກຳນົດໄລຍະຫ່າງການກະໂດດຂອງເຄີເຊີ Snap ໃນແນວແກນ X ຄື Snap X Spacing. ສົມມຸດວ່າເຮົາຕ້ອງການກຳນົດຄ່າໄລຍະຫ່າງ X Spacing ເທົ່າກັບ 20 ເຮົາສາມາດໃສ່ຄ່າ Snap X Spacing ເທົ່າກັບ 20 ແລ້ວຄລິກບົນ Edit Box Snap Y Spacing. ຄ່າ Y ຈະຖືກປັບໃຫ້ເປັນ 20 ຕາມໄປດ້ວຍໂດຍອັດຕະໂນມັດ. ຫາກເຮົາຕ້ອງການກຳນົດໄລຍະຫ່າງຂອງຈຸດ Grid ໃຫ້ມີຂະໜາດເທົ່າກັບ Snap ທັງ X ແລະ Y ໂດຍອັດຕະໂນມັດ, ໃຫ້ໃສ່ຄ່າ 0 ໃນ Grid X Spacing ແລະ ໃສ່ຄ່າ 0 ໃນ Grid Y Spacing ແລ້ວປົດເຄື່ອງໝາຍຖືກອອກຈາກ Checkbox Adaptive Grid ເນື່ອງຈາກ Adaptive Grid ນັ້ນຈະທຳການປັບໄລຍະຫ່າງລະຫວ່າງຈຸດ Grid ໃຫ້ໂດຍອັດຕະໂນມັດ ໂດຍໄມ່ສົນໃຈຄ່າທີ່ກຳນົດໄວ້ໃນ Grid Spacing ແລະ Snap Spacing. ສຳລັບ Allow Subdivision Below Grid Spacing ນັ້ນ ຈະໃຊ້ໃນກໍລະນີທີ່ຂອບເຂດລິມິດມີຂະໜາດເລັກມາກໆ. ຫາກເຮົາຕິກໃຫ້ປາກົດເຄື່ອງໝາຍຖືກບົນ Checkbox Allow Subdivision Below Grid Spacing, ຫາກເຮົາກຳນົດຂອບເຂດລິມິດມີຂະໜາດເລັກ, ໂປຣແກຣມຈະສ້າງຈຸດ Grid ໃຫ້ໂດຍອັດຕະໂນມັດ. ໃນທີ່ນີ້ໃຫ້ປົດເຄື່ອງໝາຍຖືກອອກຈາກ Checkbox Adaptive Grid ເນື່ອງຈາກເຮົາຕ້ອງການໃຊ້ຄ່າໄລຍະຫ່າງຂອງຈຸດ Grid ເທົ່າກັບໄລຍະຫ່າງຂອງ Snap ໂດຍອັດຕະໂນມັດ. ແລ້ວຄລິກບົນປຸ່ມໂອເຄ. ເຮົາຈະເຫັນວ່າການກະໂດດຂອງເຄີເຊີ Snap ນັ້ນຈະກະໂດດຄັ້ງລະ 20 ໜ່ວຍ ແລະ ຈຸດ Grid ກໍຈະຖືກປັບໃຫ້ມີໄລຍະຫ່າງເທົ່າກັບ 20 ໜ່ວຍເທົ່າໆກັນທັງໃນແນວແກນ X ແລະ Y. ນັ້ນກໍເປັນວິທີການຕັ້ງໄລຍະຫ່າງຂອງຈຸດ Grid ແລະ Snap.